ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଆମ୍ବ ଫୁଲକେ କାଏଁ ଯେ ବଉଲ ବଉଲ କହେସନ୍। ଇଥିର୍ ଗୁଟେ ଅନେକ ତଥ୍ୟ ଅଛେ, ଗୁଟେ ପୁରାଣ ନାଇଁ। ଦିନେ ତ୍ରେତୟା ଯୁଗରେ ଅଶୋକ ବନରେ ମା ସୀତା ବସିଥିଲେ ମୌନ ହେଇକରି। ତ ସେଇ ସମୟରେ ବତାସ ବୋଇଲେ ପବନ ମାଡ଼ି ଆସୁଛି। ତ ପବନ ମାଡ଼ି ଆସୁଛି ଯେତେବେଳେ, ଗୋଟେ ଆମ୍ବ ଫୁଲଟା ସୀତା ଦେବୀଙ୍କର ଦେହରେ ପଡ଼ିଗଲା। ହଁ, ହଁ। ତ ସୀତା ଦେବୀଙ୍କୁ ଯେତେବେଳେ ପଡ଼ିଯାଇଛେ, ଗୋଟେ ଗଛରୁ ଯଦି ଗୋଟେ ପତ୍ର ହଉ କି ଫୁଲ ଝଡ଼ି ଯିବା, ତ ସାଙ୍ଗେ ସାଙ୍ଗେ ମୁରଝେଇ ଯିବା, ଶୁଖି ଯିବା। ତ ଆମ୍ବ ଫୁଲ ସାଙ୍ଗେ ସାଙ୍ଗେ ମୁରଝେଇ ଗଲା। ମୁରଝେଇ ଯାଇଛେ। ତ ମା ସୀତା ବି ମନ ଦୁଃଖରେ ଅଛନ୍, ଆମ୍ବ ଫୁଲ ବି ମନ ଦୁଃଖରେ ଅଛେ। ହଁ, ହଁ। ତ ସୀତା ପଚାରୁଛନ୍ ଆମ୍ବ ଫୁଲକେ, ମୋର୍ ସ୍ୱାମୀ ଠାରୁ ମୁଇଁ ବିଚ୍ଛେଦ ହେଲି ବୋଲିକରି ମତେ ଆଜି ମୁଇଁ ମନ ଦୁଃଖରେ ଅଛେ। ତୁଇ କାଁ ହେଲା ଯେ ତୁଇ ମନ ଦୁଃଖରେ ଅଛେ? ତ ଆମ୍ବ ଫୁଲ କହେଲା, ତୁମର ସ୍ୱାମୀ ଠାରୁ ଯେନ୍ତା ତୁମେ ବିଚ୍ଛେଦ ଅଛ, ତୁମେ ମନ ଦୁଃଖରେ ଅଛ, ମୋର୍ ଗଛରୁ ମୁଇଁ ମଧ୍ୟ ସେନ୍ତା ଝଡ଼ି ଯାଇଛେ। ମୋର୍ ପରିବାରରୁ ଛଡ଼ା ହେଇଯାଇଛେ। ଛଡ଼ା ହେଇଛେ, ମୁଇଁ ମଧ୍ୟ ମନ ଦୁଃଖରେ ଅଛେ। ତ ଠିକ୍ ଅଛେ, ତୁଇ ବି ମନ ଦୁଃଖରେ ଅଛୁ, ତୋର ପରିବାର ବି ନାଇନ, ମୋର୍ ପରିବାର ବି ନାଇନ। ହଁ, ଇ ଜାଗାରେ ଆମେ ବଉଳ ବସମା। ତ ଅଶୋକ ବନରେ ସୀତା ଦେବୀ ଆମ୍ବ ଫୁଲ ସହିତ ବଉଳ ବସିଥିଲେ। ବଉଳ ବସିଥିଲେ। ତେଣୁ କରି ଆମ୍ବ ଫୁଲକେ ଫୁଲ ନାଇଁ କହିକରି ବଉଳ। ବଉଳ କହେସନ୍। 2 ନମ୍ବରରେ ଆଉ ଗୋଟେ ପୁରାଣରେ ଆଉ ଗୋଟେ ମତ ଅଛି। ତୁମେ କହିଦିଅ ପିଲା, ଆମ୍ବ ଗଛ ବଉଳା ଗାଈର କଥା। କହିଦିଅ। ତ ଯେତେବେଲେ ମାନେ କପିଲା ଗାଈ ଯେତେବେଲେ ଗୁଟେ ବୃକ୍ଷ ତଲେ, ମାନେ ସେ ବୃକ୍ଷଟା ହେଲା ଆମ୍ବ ଗଛ, ଆମ୍ବ ଗଛ ତଲେ ତାଙ୍କର ଝିଅ ଗୁଟେ ପାଇଲେ, ତାର୍ ନାଁ ହେଲା ବଉଲା। ସେଥିଲାଗି ଗୁଟେ ଭଜନରେ ଶୁଣିଥିବେ, ବଉଳା ଗାଈର ଚାନ୍ଦ ବାଛୁରୀ ଶୁଣୁଥିଲା ଦିନେ କାହ୍ନା ବାଂଶୁରୀ। ବଉଳା ଗାଈର ଚାନ୍ଦ ବାଛୁରୀ ଶୁଣୁଥିଲା ଦିନେ କାହ୍ନା ବାଂଶୁରୀ। ପଚାରିଲା ଲୋ ମା, ଲୋ ମା, କହ୍ନେଇ ଗାଉଛି କାଇଁ ରାଧାର ନାଁ? କହ କିଏ ସେଇ ରାଧା ଗୋରୀ? ବଉଳା ଗାଈର ଚାନ୍ଦ ବାଛୁରୀ ଶୁଣୁଥିଲା ଦିନେ କାହ୍ନା ବାଂଶୁରୀ। ତ କପିଲା ଗାଈ ଗୁଟେ ଦିନେ ମାନେ ଆମ୍ବ ଗଛ ତଲେ ବଉଲା ଗାଈକେ ଜନ୍ମ କଲେ। ଜନ୍ମ କରିକରି ଯେତେବେଲେ ସେମାନେ ନିଜର ଖାଦ୍ୟ ପାଇଁ ଚରି ଯାଇଛନ୍, ସେହି ସମୟରେ ଯେତେ ଖରା ଆସିଲେ ମଧ୍ୟ ସେ ଆମ୍ ଗଛଟା କାଣା କରିଲା, ସେ ବଉଲା ଗାଈକେ ଛାଇ ପ୍ରଦାନ କରିଥିଲା। ତ ଯେତେବେଲେ କପିଲା ଗାଈ ଆସିକରି ଦେଖିଦେଲେ ଯେ, ଆହା, ଏଡ଼େ ବଡ଼ ଖରାରେ ବି ତୁଇ ମତେ ମୋର୍ ଛୁଆକେ ଛେରା ଦେଇଛୁ, ଆଜିଠାରୁ ମୋର୍ ବଉଲା ଝିଅକେ ଯେନ୍ତା ତୁଇ ଛେରାଟା ଦେଇଛୁ, ଆଜିଠାରୁ ତୋର୍ ଫୁଲଟାକେ ବଉଲା ବୋଲିକରି ନାଁ ଦିଆଯିବା ବୋଇଲେ। ଆଜିଠାରୁ ମୋର୍ ଛୁଆ ସଙ୍ଗେ ତୋର୍ ଛୁଆ ସହିତ ବଉଲା। ବଉଲ। ସେଥିର୍ ଲାଗି ଆମ୍ବ ପତ୍ରକେ ମାନେ ଫୁଲକେ ଫୁଲ ବୋଲି ନି କୁହାଯାଏ, ବଉଲ ବୋଲିକରି କୁହାଯାଏ। ହଁ। ଇ ପିଲା ଦେଖ ତ, ଚୋର ପିଲା ମୋର୍ ଲଗେ କେତେ କଟି ହଉଛନ୍ ହେ। ଆଗୋ ଇ କଲା କନାଇ ସାରା ଲହଣୀ ଚୁରାଇ ଖାଉଥିଲେ ଗୋପପୁରେ ଘରେ ଘରେ ଯାଇ। ଗୀତା, ଗୀତା। ଇ କଲା କନାଇ ସାରା ଲହଣୀ ଚୁରାଇ ଖାଉଥିଲେ ଗୋପପୁରେ ଘରେ ଘରେ ଯାଇ। ଇଟା ନୁହେଁ ବେଆଇନ ଜାନିଥ, ଇଟା ନୁହେଁ ବେଆଇନ ଜାନିଥ, ଭାଙ୍ଗିଦେବୁ ମାଡ଼ରେ ମା ରାଜର, କାନୁକେ ପକେଇଦେବି ଧରରେ ମା ରାଜର, କାନୁକେ ଭାଙ୍ଗିଦେବୁ ମାଡ଼ରେ ମା ରାଜର। ଇ ବୟସେ ନାଇଁ କରିଲେ ପ୍ୟାର ଗୋ, ମୌକା ନାଇଁ ମିଲେ ନ, ନାଇଁ ମିଲେ ନ। ଇହାଦେ ଯେନ୍ତା ଦିଶୁଛ ଧନ, ତମକୁ ବୁଢ଼ା ଗୁଟେ ବି ଚାଲ ତ ଗୋ, ହେଆଟେ ଟିକେ ବସେ ନିଅ ବୋଇଲେ କେତେବେଲେ ବଲବା ବସେ ନେବା। ହେଲେ ଯେତେବେଲେ ତିନ୍ ଗୁଡ଼ିଆ ବୁଢ଼ୀ ହେଇଯିବ ଧନ, କୁକୁର ଯେ କାଣା କରବେ ସଖା? କୁକୁର ଯେ ସୁଙ୍ଗେ ନି, ମାକର ଯେ ଡଙ୍ଗେ ନି, ହେଥିର୍ ଲାଗି ଆମର ଦାଦି କେନ୍ତା ଟୁହୁନୁ କରି ଯାଉଛନ୍, ନନି ନାଗି ଦେଖୁଛୁ କି? ଏ ମା, ବୁଢ଼ାକେ ମୁଇଁ ପସନ୍ଦ ନି କରେ ଗୋ। ମାଇଁ ଗୋ। ବୁଢ଼ାର ଗୁଣ ଜାନି କରି ବୁଢ଼ାକେ ଦେବୁ ନୁନ୍ ସାନି କରି। ହେନ୍ତା ନାଇଁ, ସେ ବୁଢ଼ାକେ ପସନ୍ଦ କରବାଟା କରିଥିତି, ବୁଢ଼ାର ଦାଁତକେ ଦେଖଲାକେ ମକେ ଟିକେ ଡର ଲାଗୁଛେ, ଆଫରବା ବୋଲି କରି। ତ ଛੜੀ ଦିଛି। ଇ ଦିଲ ଜବାନୀ କାକେ ମୁଇଁ ନାଇଁ ଦିଏ ଉଧାର ଗୋ। ଇହାଦେ ନାଇଁ କରେ ନ, ନାଇଁ କରେ ନ ପ୍ୟାର। ଇହାଦେ ନାଇଁ କରେ ନ, ନାଇଁ କରେ ନ ପ୍ୟାର। ଇ ବୟସେ ନାଇଁ କରିଲେ ପ୍ୟାର ଗୋ, ମୌକା ନାଇଁ ମିଲେ ନ, ନାଇଁ ମିଲେ ନ ଆର। ମୌକା ନାଇଁ ମିଲେ ନ, ନାଇଁ ମିଲେ ନ ଆର। ଇ ଦିଲ ଜବାନୀ କାକେ ମୁଇଁ, ଜବାନୀ କାକେ ମୁଇଁ ନାଇଁ ଦିଏ ଉଧାର ଗୋ। ଇହାଦେ ନାଇଁ କରେ ନ, ନାଇଁ କରେ ନ ପ୍ୟାର। ଇହାଦେ ନାଇଁ କରେ ନ, ନାଇଁ କରେ ନ ପ୍ୟାର। ଏ ମା, ନୂଆ ହେଇ ଫୁଟି ଅଛେ ମଧୁମାଲତୀ, ଦେଲେ ତୁମେ ଯିବ ଗୋ ଝଲସି। ମୌକା ପାର ନେମି ମାଇ ତତେ ମୁଇଁ ତୁଲି, ନେମି ଧନ ତତେ ଧନ ସକାଳ ପାଇଲେ ଓଲି। ଆଗୋ ନୂଆ ହେଇ ଫୁଟି ଅଛେ ମୁଇଁ ମଧୁମାଲତୀ, ଦେଲେ ପୀରା ତୁମେ ଯିବ ଗୋ। ଆଗୋ ନେମି ମୁଇଁ ତୁଲି ଧନ ନେମି ମୁଇଁ ତୁଲି, ନାଇଁ ବୋଲି କେନ୍ତା କହେସ ଆଗୋ ଚନ୍ଦ୍ରାବଳୀ। ମନି ଜବାନୀ କାକେ ମୁଇଁ ନାଇଁ ଦିଏ ଉଧାର ଗୋ। ଇହାଦେ ନାଇଁ କରେ ନ, ନାଇଁ କରେ ନ ପ୍ୟାର। ଇହାଦେ ନାଇଁ କରେ ନ, ନାଇଁ କରେ ନ ପ୍ୟାର। ଇ ବୟସେ ନାଇଁ କରିଲେ ପ୍ୟାର ଗୋ। ଆଗୋ ନାଇଁ। ହଁ। ଧନ ଗୋ। ହଁ। ସୁନା ଗୋ। ଇ ବୟସେ ନାଇଁ କରିଲେ ପ୍ୟାର ଗୋ। ମୌକା ନାଇଁ ମିଲେ ନ, ନାଇଁ ମିଲେ ନ ଆ। ମୌକା ନାଇଁ ମିଲେ ନ, ନାଇଁ ମିଲେ ନ ଆ। ତା ନା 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 ନା, ତା ନା ନା, ତା ନା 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 ନା, ତା ନା ନା, ତା ନା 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 ନା, ତା ନା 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 ନା। କୋରାପୁଟିଆ। ମାଖରି ମାଖରି ଡାଲକୁରିଆ, 1100। ମନ କା ମମଫୁଲି। ମାଖରି ମାଖରି କେ ଗୋ? ଝିକରି ମିକରି। ଇଲିକିରି ଝିକରି ଡାଲକୁରିଆ, ମନ କାଏଁ ଫୁଲ, କିଚରି ମିଚରି ଭାବତି ବାଲିଆ, ମନ କାଏଁ ଫୁଲ, କୁଜରୁ କୁଜା ନାଇଁ ନ ରଜା, ପାନି ପରା ନିର୍ମଲ, ପିଞ୍ଜରେ ପିଞ୍ଜା ମନ କେ ବୁଝା, ରସିକିଆ ନିର୍ମଲ। ତୁଇ ସକାଲୁ ଉଠବୁ ଝଟ କରି, ବାସନ ମାଜବୁ ପଟ କରି, ବାସନ ମାଜବୁ ସଟ କରି, ସୁନା ଗାଦି ଗୁଟେ ଯିବୁ ସୁଟ କରି, ନାଇଁ ବସବୁ କେନେ ଲଟ କରି, ଧନ ଛିଆନକେ ଦେବୁ ଖଟ ପାରି, ବୁଢ଼ାକେ ଦେବୁ ଖଟ ପାରି। ନା, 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 ନା। ଇଲିକିରି ଝିକରି ଡାଲକୁରିଆ, ମନ କାଏଁ ଫୁଲ, କିଚରି ମିଚରି ଭାବତେ ଭାଲିଆ, ମନ କାଏଁ ଫୁଲ, କୁନ୍ଦୁରୁ ଗୋଝା ନାଇଁ ନ ରଜା, ପାନି ପରା ନିର୍ମଲ, ପିଞ୍ଜରେ ପିଞ୍ଜା ମନ କେ ବୁଝା, ରସିକିଆ ନିର୍ମଲ, ତା ନା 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 ନା, ତା ନା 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 ନା। ରାଧିକା ହୋଇଲେ ମଉନ। ମଦନ ଆରତେ ନନ୍ଦ ନନ୍ଦନ ରାଗେ କବାଟକୁ ମାଇଲେ ଲାତେ। ଫିଟିଲା ଅଗଲା ଖଞ୍ଜା ସହିତେ ଯେ ଶ୍ୟାମ ଭିତରକୁ ଗଲେ। ଉଠ ରାଈ ବୋଲି ନିବୁଜ ତୁଲି ନାରାୟଣ ନାରାୟଣ। ଯାଇ ପଲଙ୍କ ପରେ ବସିଲେ ନାରାୟଣ। କୃଷ୍ଣଙ୍କୁ କରନ୍ତି ଦୋଲି। କୃଷ୍ଣଙ୍କୁ କରନ୍ତି ଦୋଲି। ନ କାନ୍ଦ ନ କାନ୍ଦ ମୋ ବନମାଳୀ, ମୋ କୃଷ୍ଣ ରେ। ମୋ କୃଷ୍ଣ ରେ। ଏ ବାପ ଦୁଧ ଭାତ ଦେବାଇବି ମୋ କୃଷ୍ଣ ରେ। ଭାଦ୍ରବ ଅଷ୍ଟମୀ ଦିନ ଦେବକୀ ଗର୍ଭରେ କୃଷ୍ଣ ଜନମ ମୋ କୃଷ୍ଣ ରେ ବାପ, ନାମ ଦେଲେ ଘନଶ୍ୟାମ ମୋ କୃଷ୍ଣ ରେ। ଆସ ହେ ଭକତେ ଆସ, କୃଷ୍ଣଙ୍କୁ ଦୋଳିରେ ଦେଖିବା ଆସ ମୋ କୃଷ୍ଣ ରେ, ମତେ ତ୍ରାହି କର ପୀତବାସ ମୋ କୃଷ୍ଣ ରେ। ଆଗୋ ଶୁଣି ରାଧିକା ହୋଇଲେ ମଉନ। ମଦନ ଆରତେ ନନ୍ଦ ନନ୍ଦନ ରାଗେ କବାଟକୁ ମାଇଲେ ଲାତେ। ଫିଟିଲା ଅଗଲା ଖଞ୍ଜା ସହିତେ ଯେ ଶ୍ୟାମ ଭିତରକୁ ଗଲେ। ଉଠ ରାଈ ବୋଲି ନିବୁଜ ତୁଲି ନାରାୟଣ ନାରାୟଣ। ଯାଇ ପଲଙ୍କ ପରେ ବସିଲେ ନାରାୟଣ। କୃଷ୍ଣଙ୍କୁ କରନ୍ତି ଦୋଲି। କୃଷ୍ଣଙ୍କୁ କରନ୍ତି ଦୋଲି। ନ କାନ୍ଦ ନ କାନ୍ଦ ମୋ ବନମାଳୀ, ମୋ କୃଷ୍ଣ ରେ। ମୋ କୃଷ୍ଣ ରେ। ଏ ବାପ ଦୁଧ ଭାତ ଦେବାଇବି ମୋ କୃଷ୍ଣ ରେ। ଜନମ ମୋ କୃଷ୍ଣ ରେ ବାପ, ନାମ ଦେଲେ ଘନଶ୍ୟାମ ମୋ କୃଷ୍ଣ ରେ। ଆସ ହେ ଭକତେ ଆସ, କୃଷ୍ଣଙ୍କୁ ଦୋଳିରେ ଦେଖିବା ଆସ, ମୋ କୃଷ୍ଣ ରେ ମତେ ତ୍ରାହି କର ପୀତବାସ, ମୋ କୃଷ୍ଣ ରେ। ମୋ କୃଷ୍ଣ ମୁଣ୍ଡେ ତ୍ରିବେଣୀ, ମୋ କୃଷ୍ଣ ଖାଇବ ସରଳ ମଣି, ମୋ କୃଷ୍ଣ ରେ ବାପ ନାମ ଯାଉ ତୋର ଗୁଣି, ମୋ କୃଷ୍ଣ ରେ। ରାଧେ ରାଧେ। କୃଷ୍ଣ ନାମ ଶବ୍ଦ ବାର କହିବ ଶିଶୁଦ କ୍ଷଣେକ ତର, ମୋ କୃଷ୍ଣ ରେ ବାପ ନାମ ଦେଲେ ଦାମୋଦର, ମୋ କୃଷ୍ଣ ରେ।